ଇମାନେ ମତେ କାଏଁଥିର୍ ଲାଗି ଡାକିଛନ୍ ଯେ ପଚର। କାଏଁଥିର୍ ଲାଗି ଡାକିଛନ୍ ଗୋ? ଇ ମାମୁଁ ଗୋ, ମୁଇଁ ଝାଡୁ ମାରବାର୍ ଲେଖା ଦିଶୁଛେଁ? ସେଥିର୍ ଲାଗି ଆଜି ଝାଡୁ ନାଇଁ ଆଣିବ, ଟୁକେଲ ବଢିଆ ଦିଶୁଛେ ବୋଲି। ଦେଖ ତ, ମୁଇଁ ଝାଡୁ ନାଇଁ ମାରେ ଗୋ। ଚାଲ ଘରକେ ପଲାମା ଯାଉଁ। ଆବ ତ ତାକୁ ସେ 15 ହଜାରିଆ ଶାଢୀ ଟେ ଦେଇଛୁ, କେନ୍ତା ସେ ଝାଡୁ ମାରବା ଗୋ? ଅପର ଘରର ଝିଅ ବଇଛେ। ହଲବନ୍ତ ମାରିବୁ। ଯଦି ମାରବି, ମୁଇଁ ଗୁଟେ କଥାଟେ ପଚରାବି, ଯଦି କହିଦେବ ବୋଲେ ଝାଡୁ ମାରବି। ଏ ମାମୁଁ ଗୋ, ସେ ପଚରାବି, କହିବେ ନା ପଚର? ଦେଖୁଛ, ଇମାନେ ତ ଯାହା ଯାଉଛ କହୁଛ, ସେ ମୋର୍ ଭେଣେଇ ଗଲା ହେନ୍ତା କହୁଛ, ଦେଖୁଛ। ଓଗୋ, ତମେ ଗଲା ମତେ ଧରିକି ପଲାବ। ଦୁଇ ଜଣ କଥା ଲାଗିକି କହିବ, ନା ହେଲେ ଦେଖିବ ତ ଆଜି। ଇଆ ମୋରା ବବଉଲା, ଇ ସୁନା ଧନ ଆହା ମୋରା ବବଉଲା, ଇ ମତେ ଗୁଟେ କଥା କହ ଚଞ୍ଚଲା। ଇ କହ ତୁମର ଜନ୍ମ କର୍ମ ଗୋ ମୋର୍ ଗଲା ମାଲ। ଇ ଗାଁ ବାହାରେ କାହିଁ ରହିଲ ଗୋ ମୋର୍ ଗଲା ମାଲ? ଇ ଝାଡୁ କାମ କାହିଁ ଲାଗି କଲ ଗୋ ମୋର୍ ଗଲା ମାଲ? ଅଛୁଆଁ ହୋଇ କାହିଁ ରହିଲ ଗୋ ମୋର୍ ଗଲା ମାଲ? ହଏ ହୋ ଆଜ୍ଞା, ମାର୍ କାଁ ହଉଛେ? ଆଜ୍ଞା, ଆଜି ହେ ମାର୍ ପଚରେଇଛେ ଯେ ଗାଁ ବାହାରେ କାଁରେ ରହିଲ, ଝାଡୁ କାଁରେ ପାଇଲ, ତମର ବୁଆର ନା କାଣା, ତୁମର ବୁଆର ନା କାଣା? ଆର୍ ଲୁକେ ତୁମକୁ କାଁରେ ନାଇଁ ଛି। ଏତ୍କି ତ ଆଜ୍ଞା କହେବା, ଝାଡୁ ମାରବା, ଭଲସେ ଶୁନ। ଦୁହି ଜଣ ଘାଏ ଘାଏ କରମୁ ଆଜି। ନା ହୋ ଆଜ୍ଞା, ଦୁହି ଜଣ କହେବ ହୋ। ହଁ, ହଁ। ଆଜ୍ଞା କହି ଦଉଛେଁ। ଆରେ ଧର୍ମ ନିୟମ ଜୀବନେ ଶୁନୁ ଥରେ ନାରୀ। ଆରେ ଶସ୍ୟ ବିନ୍ଦୁ ଦେଶ ଥିଲା ଜନ୍ମବାସ। ଆରେ ଶସ୍ୟ ବିନ୍ଦୁ ଦେଶ ଥିଲା ଜନ୍ମବାସ। ଆଜ୍ଞା, ଆମ୍ଭେ ଅମ୍ବିକା ଚାଣ୍ଡାଳର ବଂଶ ଧନ ଶୁଣ ଉତ୍ତର। ମୋର ପିତା ନାମ ପୀତାମ୍ବର, ମାତା ନାମ ଟିସିଆ। ହେ ମୋହି ତାଙ୍କ ଗର୍ଭୁ ଜନ୍ମ ଛୁଆ ଥିଲା ଲକ୍ଷ୍ମୀଙ୍କ ଦୟା। ଇଟା ଆମ୍ଭ ବଂଶଗତ ଶୁନେ।